መርሐባ ብኩም እት ቀበት ዐድ ወትኸርጅ ለህሌኩም ሓይሳም ሙተቅብለትና ከፎ ህሌኩም። ለእግል ዮም ድሉይ ለህለ አክባር አዜ እግል ልትቀደምቱ። ከክመ ልሙድ ሰልፍ ክሉ አርእስ አክባር። ርኢስ ኢሳያስ አፈወርቂ በዐል መንበር መፈወድየት እትሓድ አፍሪቅያ ሙሳ ፋኪ መሐመድ እንደ ትከበተ ሀድገ ምስሉ። ውዛረት እዕላም ናይ ሖለ ሽቅለ እንደ ጌመመት ዲብ ሐዲስ ተርቲብ ሰነት 2025 ሀድገት። ማሕበር ሰብ ምህነት ዓፍየት ሙጅተመዕ ኤረትርያ ካልኣይ ርቱብ እጅትምዕ ወደ። ምን አክባር ካርጅ ህዬ፣ ዲብ አሜሪካ ሰፈር ለዐለ ጥያረት ሰፈር ወሄሊኮፕተር ዳገሸ። ምስር ወኬንያ እት በናቢል መጃላት እግል ልሳደያ ለለቀድረን እትፋቅ ፈርመያ። ሕኩመት ጀርመን እት እቅትሳድ ዐዳ እት ሰነት 2025 ቀደም እለ ለህበቱ ሐብሬ እንቅስቱ ህሌት። ምነ አርእስ አክባር ተፋሲል አክባር። ርኢስ ኢሳያስ አፈወርቂ በዐል መንበር መፈወድየት እትሓድ አፍሪቅያ ሙሳ ፈኪ መሐመድ እንደ ትከበተ ህድገ ምስሉ። ናይ እሊ ከበር ለተፋሲል ምን መሐመድ እድሪስ መሐመድ። ረኢስ ኢሰያስ አፈወርቂ ዮም ምን ገጽ ፈጅር እግል በዐል መንበር መፈወድየት እትሓድ አፍሪቃ ሙሳ ፈኪ መሐመድ ዲብ መከበቲ ጋሻ ደንደን እንደ ትከበተ ሀድገ ምስሉ። ዲብለ እግል መደት ክልኤ ሳዐት ለአተላለ ልቃእ፣ ርኢስ መፈወድየት እትሓድ አፍሪቃ ሙሳ ፈኪ፣ አፍሪቃ እብ ድዋር ድዋሩ ምስለ ሀለ እግላ ናይ አምን ወመስኩበት ለልትጻበጥ ብዙሕ ተሐድያት፣ ናይ ክርስ ድዕፍ መትአታይ ካርጅ እንደ ትወሰከ እቱ፣ አስክ እላ ክምለ ልትሐዜ እግል ትሄርር ክምሰል ኢቀድረት እንደ ሐበራ፣ ድወል አፍሪቃ ናይ ማል ሐዞተን እብ ርቱብ እግል ልድፈዓ ምን ኢቀድረያ፣ ለእትሓድ ዲብ ናይ ኖሱ መቅደረት እግል ልተንከብ ክምሰል ለሐይሉ አብርሃ። ናይ ከርስ ወኖስ ኖስ ደግሽ አዝማት እርሃብ ክምሰልሁመ፣ ዲብ ናይ መንጠቀት ወእድንያ መራሕል እግል አፍሪቃ ወቀዳያ ለልትሐዜ እህትማም ኢሂበት፣ ምን አግዳ መታክል ክምሰልቱ ለአሸራ ሙሳ ፈኪ፣ ርኢስ ኢሰያስ ዲብ እድንያይ ወናይ ቃረት ቀደይ እግለ ሀለ እሉ ተጃርብ ዛይድ ወአምር ዲብ ወግም እንደ አታ፣ ዶር ወመሻረከት ኤሪትርያ ወሜርሐታ ዲብ ወጅሆት ናይላ ተሐድያት ምን ቅያስ ወለዐል ሴድያይ ክምሰልቱ ሸርሐ። ርኢስ ኢሰያስ እብ ጀህቱ፣ መሻክል አፍሪቃ እብ አፍሪቅይን ሌጣ እግል ልትባላሕ ክምሰል ቡ፣ ለትፈናተ አስባብ እንዴ አትመሳመስከ፣ አፍሪቃ እግል ለትመልኩ 60 ምእታይት ርዝቅ ጠቢዐት ናይ እድንያ እግል አንተህዞት ለገብእ መግሀፍ ወናይ ካርጅ መትአታይ እግለ መሻክል ምነ ሐዲስ ለለሐባልክ ሰበት ቱ፣ ክምሰል ቃረት ምን እሊ እግል ትትጀመል ክም ወጅብ አፍሀማ። እምበል ሰላም ወመስኩበት ለልትአከድ ዐማር ወዐቦት ክምሰል ይሀለ ለአሸረ ርኢስ ኢሰያስ፣ ድወል አፍሪቃ ጅንስየት ለአሳሳ ወራት ብናእ ወጠን እንዴ ታበዐያ፣ እብ ደረጀት ወጠን ወድዋር ዲብ ናይ ሕበር ሸራከት እንዴ ትጸመደያ፣ መሻክለን እብ ቅድረት ኖሰን ሌጣ እግል ልባልሓ ክምሰል ወጅብ አትአመራ። እትሓድ አፍሪቃ እግል መሻክል ለቃረት እግል ልባልሕ ገብአ ምን ገብእ፣ ናይ ኖሱ አሳስያይ ተቅይር ክም ለተሐዝዩ፣ ዲብ ሐንቴሃ እትሓድ ለትከድም መፈወድየት ሰላም ወደሐን ህዬ፣ እብ ናይ ከርስ መቅደረት አፍሪቃ ሌጣ እንዴ ትወጀሀት ወቀያ እግል ትሰርግል ክምሰል ወጅብ ሐበራ። በዐል መንበር መፈወድየት እትሓድ አፍሪቃ ሙሳ ፈኪ መሐማት፣ እግል እሪና ዲብለ ሀበዩ ሐብሬ፣ ምስል ረኢስ ኢሰያስ ምነ ወደዩ ልቃእ፣ እብ ሰበት አግቡይ ባልሖት መሻክል ወተሐድያት አፍሪቃ፣ ኔፍዓይ ወበናይ ወዲብ አማን ለተአሰሰ አፍካር ክምሰል ከስበ ሸርሐ። ዲበ ልቃእ ወዚር ኻርጀት አሰይድ ዑስማን ሳልሕ ሹሩክ ዐላ። እትሓድ አፍሪቃ ዲበ መጽእ ወርሕ ፌብርዋሪ፣ ዲበ ወድዩ 38 ርቱብ እጅትማዕ ሜርሐት፣ ሐዲስ ርኢስ መፈወድየትለ እትሓድ እግል ልሕሬ ቱ። ሙሳ ፈኪ መሐማት፣ ዲብ ወርሕ ማርስ 2017 እግል ክልኤ ዶር በዐል መንበር መፈወድየት እትሓድ አፍሪቃ እንደ ገብአ ከድም ለዐላ ቱ። ውዛረት እዕላም ናይ ሖል ሽቅላ እንደ ጌመመት ዲብ ሐዲስ ተርቲብ ሽቅል ሀድገት። ናይ እሊ ከበር ለተፋሲሉ ምን መንሱረ ዑስማን። ውዛረት እዕላም፣ አተላላይ ናይላ እብ ደረጀት ኩሉ ከደማት፣ አቅሳም ወፍራዐት ለገብአ ጌማም፣ ዮም 30 ጃንዋሪ ናይ ሖል ጌማም ሽቅል ሰነት 2024 እብ መጆብ ስቱት ለዐላ በራምጅ እንደ ወዴት፣ ዲብ ስታቲብ ሽቅል ሰነት 2025 ሀድገት። ዲብላ እት ቃዐት ሀገር ሜድያ ለገብአ እጅትማዕ፣ ወዚር እዕላም አሰይድ የማነ ገብረመስቀል እት ለቀደመዩ ተቅሪር፣ ለውዛረት ዲብ ሰነት 2024 ወራታት እዕላም ወቴክኒክ እብ ለከስስ 28 በርናምጅ እንደ አፍገረት፣ ዲብ ሽቅል እግል ልውዐል ጅህድ ወፊራሮ ክም ወዴት እንደ ሐበረ፣ ብዙሕ ምን ለበራምጅ ክም ትሸቀሕ ወደሐ። ኦሮት ምን ለአግደ በራምጅ መትመዳድ አክባር እብ ጅንስ ወብዝሔ እግል ልትወቀል ክም ዐለ ለሐበረ ወዚር የማነ፣ እሊ እግል ልትዓወት ዲብ ወራታት ወሳእል እዕላምና በህለት ራድዮ፣ ጀሪደት፣ ቴሌቪዝዮን፣ ከደማት አክባር ወመሕበራይ እትሳላት ናይ ዶሉ በራምጅ ኦዲት ወመራጀዓት እንደ ገብአ ለልትሐዘ አትሳናይ ክም ገብአ፣ እሊ ወራታት እሊ ህዬ ጽበጥ በራምጅ እብ ጅንስ እንደ ትወቀላ ትሉሉይ አማን ምህም ሐብሬ ሐዳስ ዲብ አብጽሖት ምህም ነቅጠት ክምቱ ሳደቀ እቱ። መጥመጦር እሊ፣ ዲብ በራምጅ ሀንደሰት ወፈንየት ለትሸቀ ወራታት ተእሺር ወመትመዳድ በራምጅ እብ ወዳሐት ወወሳዐት ክም በጽሕ እግል ልግባእ ዶር ምህም ክም ዐለ እሉ እንደ አሸራ፣ እብ አሳስ እሊ፣ መራክዝ አርድ ወበራምጅ ሳተላይት ጥዉር ወዲጂታይ አላት እንደ አትዐንደቅካ፣ በራምጅ ራድዮ ወቴሌቪዝዮን እምበል አትካራም ዲብ ኩለ እድንያ እግል ልትባጻሕ ክም ቀድራ ወዚር የማነ ሐበራ። ዲብ ቴክኖሎጂ ሐብሬ ለገብእ ሽቅል ወፊራሮ ገዛፍ ህዬ፣ ውዛረት እዕላም ዲብ ክጡጥ እትሳላት አቃሊም ምስል አካን ምግባይት ዲጂታይ ሕፍዘት ወወሰቆት ሐብሬ፣ ስርዓት ሸበከት ኮምፕዩተራት ወዱቅሪ መትሐላላፍ ሐብሬ እብ ደረጀት ውዛረት፣ ዲብ ቅስም ተውሲቅ ለህለው ሰሓፊን፣ ስወር ወቪድዮታት እብ ገበይ ዲጂታል ሕፍዘት ወወራታት ማሕበራይ እትሳላት ዲብ አተረዶት መትቀዳም ክም ትሰጀለ አፍሀማ። ምስል እሊ ላኪን፣ እብ ፍንቱይ በራምጅ ቴሌቪዝዮን እብ ለትወቀለት ደረጀት ወዳሐት ሱረት ወቆሪነ ሕብር እግል ልጠለቅ ወዲብ ዲጂታይ እግል ልትዐዴ ለዐለ ስታቲብ እብ ታመት ሰበት ኢገአ፣ እትሊ መጃል እሊ መታክል ክም ህለ አፍሀማ። ወራታት ውዛረት እዕላም ዲብ ማሕበራይ እትሳላት እብ ፍንቱይ ህዬ ዲብ ዩትዩብ፣ ትዊተር ወፌስቡክ ዐቦት ወሐዞት ለአመጽእ ክም ህለ ለአሸረ ወዚር የማነ፣ እሊ መራሕል ማሕበራይ እትሳላት፣ መትመዳድ ጀራይድና፣ በራምጅ ራድዮ ወቴሌቪዝዮን እብ ፍንቱይ ዲብ ካርጅ ለህለው መዋጥኒንና ወውላድ ካርጅ ዶር ክም ቡ ሐበረ። እስባት ሕኩመት ኤረትርያ፣ ግርግራ ለመጽእ ናይ ሐሰት ወአትአካይ ዘማቴ ምን ዐንኬሎሎት መትጀማል ምንማቱ፣ ድድ ኤረትርያ ለልትነሸር ካጢ ሐብሬታት ወናይ አክባር ዘማቴ ክመ ወጅብ እበ ፍገሪት ለበ ዔማት አክባር በሊስ እግል ልትሀየቡ፣ ውዛረት እዕላም ዶረ ትወዴ ክም ህሌት፣ ለትኤተና በራምጅ ወወራታት እብ በቃዐት እግል ልትሸቀ ህዬ፣ ዲብ ሰነት 2024 እግል 88 ነፈር እት ቀበት ዐድ ወካርጅ ክም አድረሰት ወደሐ። መትመዳድ አክባር ክም ጠቢዐት ምስል ለትፈናተያ ውዛራት ወጀሃት ለለአትራክብ ሽቅል ሰበት ቱ፣ ዶር መሽተርከት ጀሃት ዲብ ዐውቴ በራምጅ ውዛረት እዕላም ዶር ምህም ክም ዐለ እሉ ወቡማ ተሐበረ። ሐቆ እሊ ለገብአ ርሒብ ጌማም ወተፍሲር እብ ደረጀት አቅሳም ወአፍራዐት ለቀርባ ስታቲብ ሽቅል ሰነት 2025 ጌማም ገብአ ወምን አንፋር ቤንያይ አራእ ወአፍካር ቀርባ። ተእኪድ በቃዐት ጽበጥ ዔማታት አክባርና፣ መትመዳድ በራምጅ ኤፍኤም ራድዮ፣ ጂኦግራፍያይ መትወሳዕ ጀሪደት፣ ዐደዮት በራምጅ ተለቪዝዮን ኤረትርያ ምን ኤስዲ ዲብ ኤችዲ ፎርማት፣ ተጅዲድ ስቱድዮ ራድዮ ወተለቪዝዮን፣ አከዶት ደማነት ወዲጂታይ ወሳይቅ ዓበዮት ገሌ ምንለ ዐባይ በራምጅ ናይ ሰነት 2025 ክምቶም ወዚር የማነ አፍሀማ። ዲብ ደንጎባ ወራታት እዕላም ክቡድ ወሳዖታት ሽቅል ህዬ ረዪም ቱ ለቤለ ወዚር የማነ ገብረመስቀል፣ ሰነብት፣ ዓያድ፣ ምሴ፣ ላሊ ወጽብሕ ምድር እንዴ ኢተርፍ፣ ዋጅብ ወራታቶም ወዱ ለህለው አንፋር ሐቆ ለሐመዳ፣ ዲብ ለመጽእ ዶሮም እግል ልወቅሎ ትፋና። መሕበር ሰብ ምህነት ዓፍየት ሙጅተማዕ ኤረትርያ ዮም 30 ጀንዋሪ ዲብ አስመረ ካልኣይ ርቱብ እጅትምዕ ወደ። ርኢስ መሕበር ዶክተር ዘርአብሩክ ተስፋማርያም እት ለአስመዐ ከሊመት፣ እብ አሳስ ደስቱር መሕበር እጅትማዕ እት ክል ክልኤ ሰነት እግል ልግባእ ምንመ ወጅቡ፣ ገሸለት ኮቪድ 19 እግል ዳፍዖት እብ ለትነሰአት ምስዳር እግል ልትረአየም ላዝም ክም ዐለ ወደሐ። ዲብለ መናሰበት ጨመም ተቅሪር ወራታት ፋይናንስ ወባቅዓት ተዕሊም አንፋር እግል ልትወቀል ዶር ለቡ አሽቃል አተላላይ ተእሂል እብ ለከስስ ሸሬሕ ትቀደመ። መጅተማዓት ህድግ ሕበር ሐቆ ለወደው አንፋር እብ ትሉሉይ ለለህድገቡ መጃል እግል ልጥፋሕ፣ ድራሳት ብሑስ እግል ልትናየት፣ መቅደረት እቅትሳድ መሕበር ለለአተርድ ወራታት እግል ልትከደም ዲቡ፣ ክምሰልሁመ ምስል ተእሂላት እንደ ትጻበጠ ልትነሰእ ለህለ መባደራት እግል ልተረድ ለልብል ወፊናታት ብዕድ ቀደመው። መስኡል መርከዝ ወጠን መታብዐት እብ አውደውየት ለጀሬ መሻክል ዶክተር ሙሉጌታ ርእሶም፣ ለተአትሐረ ለጅነት እንደ ወከለ አግቡይ ወራታት ሕርያን ለወድሕ ሸሬሕ ሐቆ ለሀበ፣ አንፋር ዲብ መሕበር እንደ ትከምከመው ለቡ መናፍዕት ወለረፍዖም ቱ መስኡልየት እብ ዋጅብ እግል ልፍሀሞ አትፋቀደ። እት ደንጎባ፣ ሙጅተመዓት እግለ ተሌ ክለ ሰነት ለትከድም መትመማይት ለጅነት ሐረው። ርኢስ መሕበር ዶክተር ዘርአብሩክ ተስፋማርያም እግል ዔማት አክባር ኤረትርየ እት ለሀበ ሐብሬ፣ ሙጅተማዕ ለትወቀለት ደረጀት ክዳማት ዓፍየት እግል ልርከብ ምን አግደ ሀደፍ ለመሕበር ክምቱ እንደ አሸረ፣ መቅደረት መሕበር እብለ ሰምሐዩ ወዕላታት ዕሉም ዲብ ነዝም ክም ጸንሕ ወእብ ለተረደ ክምሰል ለአተላለ አፍሀመ። ሐን ዕዛል ውዛረት ዓፍየት ዲብ ወርሕ ዲሰምበር ሰነት 2017 ለተአሰሰ መሕበር ሰብ ምህነት ዓፍየት ሙጅተማዕ ኤረትርያ 300 ስጁላም አንፋር ቡ። ፈርዕ ጀብሀት ሸዕብየት እግል ዲሞቅራጥየት ወዐዳለት ጀርመን እት ዮም 25 ጃንዋሪ ዲብ መዲነት ፍራንክፈርት ካልኣይ ርቱብ እጅትምዑ ወደ። እትሊ ወካይል 20 ሐሽም ለሐድረው ዲቡ እጅትማዕ፣ መስኡል ፈርዕ አሰይድ ዮሃንስ መብራህቱ፣ እተ ሐልፋ 30 ሰነት እብ ደረጀት አቅሊም ገብእ ለዐለ እጅትማዕ ሐሽምት ምን ቀደም ክልኤ ሰነት እንደ አንበተ፣ እብ ደረጀት ጀርመን እግል ልግባእ ቀራር ክም ሐልፋ እንደ አሸረ፣ ወካይል ሐድረት መርሐለት እንደ ፈህመው ጌማም እግል ሊደው ፋና። መትምማይ ቀደይ ሰፋረት ኤረትርያ ዲብ ጀርመን አሰይድ ዮሃንስ ወልዱ እብ ጀህቱ፣ ለእጅትማዕ እግለ ዲብ አስመረ እብ ዐውቴ ለገብአ እድንያይ ወዕለ ድራሳት ኤረትርያ እንደ ተለ ሰበት ገብአ፣ ፍንቱይ ክም ዐለ እንደ አሸረ፣ ዲብ ሰነት 2025 ዲብ ነዘሞት መዋጥኒን እብ ፍንቱይ ህዬ ሻብ ናይ እሊ ጂል ሰኒ እግል ልሸቄ አትፋቀደ። መስኡል ቃድያት ሙጅተማዕ አሰይድ ካሕሳይ ተወልደ ህዬ፣ እብ ወጠንየት እተሓድ ወበቅዓት ለትትአመር ቅወት ጀብሀት ሸዕብየት እግል ዲሞቅራጥየት ወዐዳለት ዲብ እለ መርሐለት እለ እብ ለሔሰት እግል ልትከደም፣ አንፋር እብ ዓመት ወመማቅርሓት ጀሀት ህዬ እብ ፍንቱይ ሽቅል ስቡል ልትጸበሮም ክም ሀለ አትፋቀደ። ሙጅተመዓት እብ መመቅርሓይት ልጅነት ዲብ ለትቀደመ ተቅሪር ሲያሰት ወተናዚም ወራታት ሐሽምት ሐቆ ለሀድገው፣ እግል መደት ክልኤ ሰነት ለትከድም ሐዳስ መመቅርሓይት ጀሀት እንደ ሐረው፣ ዲብ ዐውተላ ልትኤተን በራምጅ መዳሊቶም አከደው። ዲብለ መናሰበት ወካይል መሕበር ወጠን አንሳት ክምሰልሁመ፣ መሕበር ጃልየት ከሊመት ምስንዮት አስመዐው። እብ ጀህት ብዕደት መትነዛም ጀብሀት ሸዕብየት ዲብ ርያድ ወደማም ስዑድየ፣ በህለት ሐሽምት ሸባባት ጀብሀት ሸዕብየት እግል ዲሞቅራጥየት ወዐዳለት መሕበር ጃልየት ወመሕበር ወጠን አንሳት እት ዮም 20 ጃንዋሪ ዲብ ርያድ ናይ ሖል ጌማም ወራታቶም ወደው። እሊ ክእነ ዲብ እንቱ፣ መክተብ መስኡል ቆንሰል ኤረትርያ ዲብ ሚላኖ አሰይድ ተክለሰንበት ኢማም፣ እብ ገበይ ሸበከት እግል መመቅርሐት ተናዚም ገበይ ሽቅል ወመምርሒታት ክዳማት ቆንስልየት ለዋዴሕ ክምሰል ሀበ፣ ምነ አካን ለበጽሐተነ ሐብሬ አፍሀመት። ዲብ ምዴርየት ሰነይ ዛህረት ወመሻክል ለኢለዐዲ ሕማማት እግል ራቀቦት ዲብ ወቀሎት ፋዝዓት ሙጅተማዕ ለረከዘ አብሳር መዳፍዓት እግል ልስበቅ ልትከደም ሀላ። ዲብለ እስብዳልየት ሰነይ በዐል መቅደረት መታብዓት ለኢለዐዲ ሕማማት አሰይድ ዮናስ ተኪኤ፣ አግዳ ዲብ ሕማም ስከሪ ወቁል ጨቅጥ ደም ወሕማም ልብ እንደ ረከዘው ክምሰል ሸቁ እንደ አሸረ፣ ዲብለ ምዴርየት ሐድ 3000 ሐማይም እግል ልህሉ ክምሰል ቀድሮ ምንመ ልትጌመም፣ ንዙም ክዳማት ሕክምና ረክቦ ለህለው ላኪን ኦሮት እልፍ ሌጠ ክምሰልቶም ሐበረ። ለኢለዐዲ ሕማማት ተቅይር መናበረት ወጣቢዓት እንደ አምጻእከ፣ ንዝም ሐረካት ገሮብ፣ ለትመሳኔት ሙነት መትመዋን፣ ምን ወለፍ ወሲቶ ከምረት እዚም ክምሰልሁመ፣ እብ ሐኪም ለትቀረረ አድውየት ዲብ ወቅቱ ንስአት ለሕማም እት ሐን መራቀበት አተዮት ክምሰል ልትቀደር እንደ ዋደሐ፣ መዋጥኒን ለገበይ እግል ልታብዖ መክረ። አሰይድ ዮናስ እንደ እትለ፣ ዲብ ዕምር 40 ሰነት ለልትረከቡ መዋጥኒን ሓለት ዓፍየቶም እግል ልእክዶ፣ እት ሰነት ክልኤ መረት ፍሑስ እግል ሊደው ክምሰል ወጅብ እንደ አትፋቀደ፣ ዲብ ደንጎባ፣ እብ ለኢለዐዲ ሕማማት ለሐመው መዋጥኒን ሕር ክዳማት ፍሑስ ወአድውየት ሰበት ልትሀየብ፣ መትናፍዐት ለአብካት እብ ዋጅብ እግል ልትነፍዖ ቡ ተሐሰበ። ሓይሳም ሙተቅብለትና አክባር ቀበት ዐድ ዲብል እንደ አትማምና፣ አዘ ለእቱ ንትዐዴ አክባር ካርጅ ቱ። ዲብ አሜሪከ ማሌ ዮም 29 እት ሰፈር ለዐለያ ጥያረት ሰፈር ወሄሊኮፕተር ሰበት ዳገሸያ ዝያድ 60 ነፈር ክምሰል ሞተው ልትሀደግ ሀለ። ክልኢተን እት ዐስተር ዋሽንግተን ዲሲ ክምሰል ዳገሸያ ወለ ባካት እተ ልትረከብ መሓዝ ክምሰል ወድቀያ ሰብ መዝ አምሪካ ሕቡራም ህለው። ለናይ ሰፈር ጣይረት 60 ሙሳፍሪን ወአርበዕ ሸቀለ ናይለ ጣይረት ወለሄሊኮፕተር ህዬ ሰለስ አንፋር ዴሽ ጽዕናት ክምሰል ዐለ እሙር ህለ። እብ ሰበብላ ዛህረት እት መዲነት ዋሽንግተን ለትትረከብ መከረይ ጣየረት ሮናልድ ሬገን አስክ ፈጅር ክድመት ክምሰል ተአትካርም ሕቡር ህላ። እሊ ክእነ ዲብ እንቱ፣ እት ጅምሁርየት ግብለት ሶዳን፣ 21 ነፈር ጸዓነት ለዐለት ጣይረት እት ዮም 29 ጀንዋሪ ሰበት ወጥቀት 20 ምን ሙሳፍሪና ሞተው። እለ ጣይረት እላ አስክ መዲነት ጁባ እት ለትበገሰት ዲብ ወክድ፣ አስባቡ እበ ኢተአመረ ክምሰል ወጥቀት ሰብ መዝ ግብለት ሶዳን ሐበረው። ለበዝሕ ምን ለአረይ ሸቀለ ተዕዲን ክምሰልቶም ለዘክረት ሕኩመት ግብለት ሶዳን፣ አስባብለ ብቆት እግል አመሮት መርመራ እግል ልግባእ ሕብርት ህሌት። እት ጅምሁርየት ሶዳን እት ሸሀር በህለት እት ሸሀር ሴፕተምበር ሰነት 2018 እብለ ሳደፈት ሕድ ለሸብህ ብቆት 19 ነፈር ክምሰል ሞተው ልትዘከር። ምስር ወኬንያ እት በናቢን መጃላት እግል ልሳደያ ለለቀድረን 12 እትፋቃት ፈርመያ። ለውፋቅ ሜርሐት ክልኢተን ለድወል እት ዮም 29 ጃንዋሪ እት መዲነት አልቃህረት ለወደው ልቃኣት ገብአ። ጠወሮት እቅትሳድ ዓመተን፣ ተጃረት፣ እስትስማር፣ ተዕሊም ወቴክኖሎጂ ህዬ እብ ፍንቱይ ምን ለእትፋቅያት ክምሰልቱ እሙር ህላ። እሊ ክእነ ዲብ እንቱ፣ ክልኢቶም ሜርሐት እት ቀደይ አምን ምግባይ ምፍጋር ጸሓይ ወእብ ፍንቱይ እት ጋራት ቅጣዕ ቀዛ ክምሰል ሀድገው ትሸርሐ። ናይ አክር ከበር ጀርመን። ሕኩመት ጀርመን እቅትሳድ ዐደ ሰነት 2025 እብ 1.1 ምእታይት እግል ልዕቤ ክም ቀድር ቀደም እለ ለህበቱ ሐብሬ እንቅስቱ ህሌት። ለእቅትሳድ እት እለ ሰነት እለ እብ 0.2 ምእታይት ሌጠ እግል ልዕቤ ክምሰል ቀድር ማሌ እተ አፍገሮት ሸርሕ ጌማም ሃይበት ህሌት። ቀደም እለ ለተህየባ ሸርሕ እት ረአስ ሸዐብ ጀርመን ደቅጥ ካልቅ ክምሰል ህለ ናይ ቅሩብ ሙተቅብለት ሸርሖ። እቅትሳድ ጀርመን እት ሰነት 2024መ ክምሰለ ልትሐዘ ዐቦት እግል ሰጅል ክምሰል ኢቀድረ፣ እሊ ህዬ ምነ ግረ ሰነት 2000 ለትረአ ለትኬለመ ክምሰልቱ ልትሸረሕ። ዝያድ ሰለስ ሰነት ዋዲ ለህለ ሐርብ ዩክረይን ለአግደ አስባብ እቅትሳድ ክምሰልቱ ልትሀደግ። ጀርመን ግረ አሜሪከ ለዓብየት ሰዳየት ዐስከርየት እግል ዩክረይን ወዴ ለህሌት ወለት መሕበር ኔቶ ክምሰልተ ልትአመር። ድወል ምውዳቅ ጸሓይ ምስለ ሐርብ እበ ልትጻበጥ እት ረአስ ሩስያ ሐቆለ ሐጠጠያሁ መኔዕ፣ ሩስያ ረድ ፍዕል ሰበት ሀበተን፣ ወእብሊ ጀርመን ምነ ብዕዳት ዐዶታት እግል ትትአዜ ክምሰል ቀድረት ልትሀደግ ሀላ። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ርኢስ ኢሳያስ አፈወርቂ በዐል መንበር መፈወድየት እትሓድ አፍሪቅያ ሙሳ ፈኪ መሐመድ እንደ ትራከበ ሀድገ ምስሉ። ውዛረት እዕላም ናይ ሖል ሽቅል እንደ ጌመመት ዲብ ሐዲስ ተርቲብ ሰነት 2025 ሀድገት። መሕበር ሰብ ምህነት ዓፍየት ሙጅተማዕ ኤረትርያ ካልኣይ ርቱብ እጅትምዑ ወዳ። ምን አክባር ካርጅ ህዬ፣ ዲብ አምሪካ ሰፈር ለዐለ ጣይረት ሰፈር ወሄሊኮፕተር ዳገሸ። መስር ወኬንያ እት በናቢን መጃላት እግል ልሳደያ ለለቀድረን እትፋቃት ፈርመያ። ዲብ አክር፣ ሕኩመት ጀርመን እት እቅትሳድ ዐዳ ሰነት 2025 ቀደም እለ ለህበቱ ሐብሬ እንቅስቱ ህሌት። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ። ለእግል ዮም እዱልያም ለዐልነ አክባር ዲብ እሊ ታም ሀላ፣ ወአዜ ተብዕ ተርፍ ለበራምጅና ለነዐዴኩም።